ສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບສູ່ຊ່ອງພໍ່ນ້ອງບອຍ ແມ່ນ້ອງບອຍຄືເກົ່າຄືເດີມ. ໄປແລ້ວປາກປາບົວ ເຫັນພໍ່ນ້ອງບອຍເຕັ້ນຢອກໆ. ຕຽມຈ້າ ຕຽມຕ້ອນຮັບເພື່ອນໆນ້ອງໆ ເພື່ອນຝູງຈ້າພີ່ນ້ອງ ບຸນບ້ານຈ້າ ຕຽມເປັນອັນຮຽບຮ້ອຍ ເຊີນເດີ. ສະບາຍດີພີ່ນ້ອງ ມາເດີຍາມເຊົ້າ. ນະ ນະ ພໍ່ນ້ອງບອຍລາວຫ້າວ ຫ້າວມື້ນີ້ພີ່ນ້ອງ ໂອ້ຍ ຕຽມຮຽບຮ້ອຍແລ້ວຈ້າ ເຂົ້າປຸ້ນຂະໜົມ ເຊີນເດີພີ່ນ້ອງ ເຊີນເດີ. ເອົາບໍ່ຫຼາຍ ເອົາຈັກເທົ່າໃດ ນຳເດີພີ່ນ້ອງ. ອັນນີ້ເປັນຕົ້ນຂອງພີ່ຊາຍ ພີ່ສະໃພ້ເພິ່ນຊິເຮັດຕົ້ນນຳພໍ່ນຳແມ່ຈ້າພີ່ນ້ອງ. ມື້ນີ້ບຸນບ້ານປ້າບົວກໍຖືໂອກາດທຳບຸນນຳພໍ່ນຳແມ່ເລີຍຈ້າເນາະພີ່ນ້ອງ. ເພິ່ນຕຽມໄວ້ຮຽບຮ້ອຍ ເຊີນເດີພີ່ນ້ອງ ເຊີນເດີ ມາກິນເຂົ້າປຸ້ນເດີ ຢ່າໃຫ້ປ້າບົວກັບລຸງພອນຕຽມ. ຕຽມຟຣີໄດ້ເສັດເປັນທີ່ຮຽບຮ້ອຍຈ້າ ຕ້ອງຕ້ອນຮັບແຂກທຸກທ່ານເດີພີ່ນ້ອງເດີ ມື້ນີ້ເດີ. ເຢັນໆ ພີ່ນ້ອງ ເຢັນແຕ່ເຊົ້າເລີຍ ອອກກຳລັງກາຍ ອາກາດກໍດີດີ. ສ່ວນພີ່ສາວເພິ່ນກັບພີ່ສະໃພ້ເພິ່ນກໍຕຽມອາຫານກຸກກິກກຸກກິກຕັ້ງແຕ່ຕື່ນນອນພຸ້ນພີ່ນ້ອງ. ລຸງພອນກໍຫ້າວຄັກຫ້າວແນ່ມື້ນີ້ພຸ້ນ. ເຈ້ຈຽບຈັກເປັນຈັ່ງໃດ ຍັງບໍ່ທັນໄດ້ໄປເອີ້ນໄປປຸກ ໄປເບິ່ງດູ. ປ້າບົວກັບລຸງພອນກໍຕຽມໄວ້ຕ້ອນຮັບເພື່ອນຝູງພີ່ນ້ອງ. ມາເດີພີ່ນ້ອງ ມາເດີ ມາເອົາບຸນບ້ານປ້າບົວກັບລຸງພອນເດີພີ່ນ້ອງ ເອົາບຸນນຳກັນຈ້າ ກິນເຂົ້າຕົ້ມຂະໜົມນຳກັນ. ພີ່ສະໃພ້ເພິ່ນຕົ້ມເນື້ອໄວ້ ຕົ້ມເນື້ອໄວ້ໃຫ້ສົດຮ້ອນໆກັນເນາະ. ໂອ້ຍ ລຸງພອນລາວກໍຫ້າວ ຫ້າວ ລາວເປີດເພງຕັ້ງແຕ່ຕື່ນນອນພີ່ນ້ອງ. ອາກາດກໍດີດີເດ້ພີ່ນ້ອງ ມື້ນີ້ພໍດີເລີຍ ບໍ່ຮ້ອນບໍ່ໜາວ. ແລ້ວປ້າບົວກໍຊິລົງໄປສວນກ່ອນຈັກໜ່ອຍກັບລຸງພອນພີ່ນ້ອງ ລົງໄປເກັບເອົາຫອມເອົາຫຍັງຂຶ້ນມາໄວ້ໃສ່ແຈ່ວໃສ່ຫຍັງເນາະ. ຜັກຫອມໃນສວນທີ່ປ້າບົວກັບລຸງພອນປູກໄວ້ຫັ້ນແຫຼະຈ້ະ. ໄປສວນນຳກັນຈ້ະພີ່ນ້ອງ. ລຸງພອນຍັງເກືອໄກ່ຢູ່. ປ້າພີ່ນ້ອງ ທ້ອງຟ້າເພິ່ນຄືວ່າສວຍງາມແທ້ລະມື້ນີ້. ປ້າດ ສວຍງາມແທ້. ບໍ່ແມ່ນຊິລົມແຮງປະໂທບໍ່ເນາະພີ່ນ້ອງ. ວ້າ ມື້ວານມ່ວນງານແຕ່ຢູ່ເທິງເຮືອນ ນ້ຳອັນນາເຂົ້າໜອງປາລຸງພອນແຫ້ງແລ້ວ. ຫຍ້າຖົ່ວດິນກໍເອົາອອກບໍ່ທັນແລ້ວຊ້ຳພີ່ນ້ອງເອີຍ ຍັງແປງໜຶ່ງ. ດຽວແລ້ວບຸນນີ້ລະຈ້ະ ແລ້ວງານບຸນນີ້ແຫຼະ ຊິມາເອົາອອກໃຫ້ເພິ່ນເສັດຊະ. ສ່ວນໂຕທີ່ເອົາອອກແລ້ວກໍງາມຂຶ້ນແລ້ວເດ້ພວກ. ມື້ວານງ່ວນງານຢູ່ແຕ່ເທິງເຮືອນພີ່ນ້ອງ ບໍ່ໄດ້ລົງມາສວນເລີຍ ຕອນແລງຕອນຄ່ຳຕອນບ່າຍ ກໍລົງມາເບິ່ງມາສ່ອງເບິ່ງສາກ່ອນ ຖືໂອກາດລົງມາສ່ອງເບິ່ງສວນ ແລ້ວກໍເກັບຜັກເກັບຫຍັງເລີຍເນາະພີ່ນ້ອງ. ເກັບຜັກຂຶ້ນໄປໃສ່ລາບໃສ່ກ້ອຍເນາະພີ່ນ້ອງ. ທ້ອງຟ້າເປັນສະຫຼົວສະຫຼົວ ເປັນຈັ່ງໃດບໍ່ຮູ້. ລໍລຸງພອນກ່ອນ ລຸງພອນຍັງເກືອໄກ່. ກ່ອນຊິເກັບຜັກກໍໃຫ້ລຸງພອນປູກຄື້ນສາຍທີ່ນ້ອງນ້ຳ ນ້ອງເອື້ອເພິ່ນເອົາໃຫ້ມື້ວານນີ້ກ່ອນພີ່ນ້ອງ. ມື້ວານນີ້ມົວແຕ່ອັນຕຽມອີ່ຫຍັງ ແລ້ວກໍເລີຍບໍ່ໄດ້ລົງມາປູກ ປູກໂລດ ປູກໄວ້ໂລດ ປູກໄວ້ນຳເນາະພີ່ນ້ອງ. ປູກເສັດແລ້ວຈັ່ງຄ່ອຍເກັບເອົາຜັກ. ໂອ້ຍ ດູເໝືອນວ່າບໍ່ໄດ້ມາສ່ອງເບິ່ງມື້ດຽວ. ໂອ້ຍ ພີ່ນ້ອງ ນີ້ ງາມຄືກັນລະເດີຈ້າ ງາມຄືກັນແລ້ວ. ກະຫຼ່ຳລຸງພອນປູກຄ່ອນຂ້າງຊິຖີ່ແດ່ຈັກໜ້ອຍ ໄປເຫັນຂອງນ້ອງເອື້ອຍນ້ອງນ້ຳເພິ່ນຫ່າງກວ່ານີ້ເນາະ. ປີໜ້າໃໝ່ເດີລຸງພອນ ຫ່າງກວ່ານີ້ເດີ. ນີ້ນະ ບໍ່ທັນໄດ້ໃຫຍ່ຊ້ຳ ຈຸກັນແລ້ວຈ້າ. ມັນຊິບໍ່ໄດ້ເດັດໃບລ່າງມັນອອກບໍ່ພີ່ນ້ອງ? ຫຶ ມັນຊິບໍ່ໄດ້ເດັດໃບລ່າງໆເພິ່ນອອກບໍ່? ເພິ່ນຈຸກັນແລ້ວໃດ໋ນີ້. ນັ້ນ ນັ້ນ ເບິ່ງແດ່ພີ່ນ້ອງ. ຈຸກັນເບິດແລ້ວ. ໂພດ ຍັງບໍ່ທັນໄດ້ວ່າຊິຫໍ່ຫົວຊ້ຳ ຈຸກັນແຫຼະ. ຜັກຫອມປ້າບົວກໍຂຶ້ນໄວໆ ພີ່ນ້ອງນີ້ ໃຫ້ມັນໄວ ໃຫ້ມັນທັນງານຜູກແຂນເຈ້ຊີນ້ອງລີໂອເທີະ ຊິເກັບໄປຊອຍເນາະນີ້. ບັດເພິ່ນຂຶ້ນເຕັມທີ່ເພິ່ນກໍໜາປຶດເດ້ນີ້ ຊ່ຳນີ້ນະພີ່ນ້ອງ. ຢ້ານແຕ່ນົກຫັ້ນແຫຼະມາຕອດມາສັບ ນົກຫຼາຍກະເດະກະເດາະ. ໂອ້ຍ ລະຫວ່າງລຸງພອນປູກເຄື່ອງໃຊ້ ປ້າບົວຊິໄປສ່ອງເບິ່ງຜັກຄອດປ້າບົວອີກກ່ອນ. ສະອອນຊອມຈິດ ຜັກແນວຕົວເອງມັກ ຕົວເອງຊອບ. ລົງມາທົ່ງຄືລົມແທ້ເດ້ບາດນີ້ ຄືມາໜາວເຢັນແທ້ເດ້ເນາະ. ວ້າວ ຜັກຄອດປ້າບົວ ກະເລີ່ມຊິງາມສູ້ເພິ່ນແດ່ຢູ່ດອກເນາະ. ນີ້ ງາມໄວເຕີບພີ່ນ້ອງ ເຮີ້ຍ ງາມໄວຢູ່ໃດ໋ ງາມໄວຢູ່ໃດ໋. ເປັນຕາເບິ່ງຕາແຍງລະໃດ໋ພີ່ນ້ອງ. ໂອ້ຍ ສະມາເຢັນແນວນີ້ແທ້ພີ່ນ້ອງຈ໋າ. ຫຶ ຄືເຢັນຊະວອຍຊະວອຍແທ້ລະບັດນີ້. ອ່ະ ປູກໄປລຸງພອນ ປູກໄປ. ໃຫ້ລຸງພອນປູກເສັດຊິມາ ຈັ່ງຊິເກັບເອົາອັນຫອມລາບກັບຫອມປ້ອມຫັ້ນແຫຼະພີ່ນ້ອງນະ. ພໍໄດ້ເກັບແລ້ວກໍໄຄແດ່ແລ້ວບາດນີ້ເນາະພີ່ນ້ອງ. ເລີ່ມ ປ້າບົວກໍຊິບໍ່ໄດ້ເລີ່ມໄປຕະຫຼາດນັດພໍປານໃດແລ້ວເນາະ ຖ້າບໍ່ຂາດອີ່ຫຼີ. ຊິເລີ່ມຫາເອົານຳຮົ້ວນຳສວນແລ້ວບັດນີ້. ເຄື່ອງຂາຍກ໋ວຍຕຽວກໍ ຜັກບົ້ງກໍໄດ້ແລ້ວ ຫົວລະພາກໍໄດ້ແລ້ວເນາະ ຫອມກໍໄດ້ແລ້ວເດ້ພີ່ນ້ອງ. ກໍເລີ່ມລົດຕົ້ນທຶນລົງແດ່ລະບາດນີ້. ອັນຫົວນ້ອຍໆນະ ມັນກໍຊິໃຫຍ່ໃຫ້ເຈົ້າຢູ່ບໍ່ ດອກກະຫຼ່ຳນະ? ປານີ້ລະ ໃຫຍ່ບໍ່ໃຫຍ່ກໍປະໄວ້ບໍ່? ເພິ່ນສັບເພິ່ນແຊມໃສ່ນຳມື້ນີ້ແຫຼະພີ່ນ້ອງ ຂຶ້ນສາຍເພິ່ນກໍໄດ້. ດິນຈະຂຽວງົງໃສ່ມັນໄປໂລດແຫຼະ ມັນຊິຖີ່ເຖົ້າ ມັນຊິງາມ. ຫົວບໍ່ໃຫຍ່ ພໍ່ໃຫຍ່ພອນ. ໃຫ້ລາວເຮັດຂອງລາວໄປໂລດ. ປູກເຮັດແຖວມັນຊຸ່ມແລ້ວ ມັນໃຊ້ນ້ຳຫຼາຍປານໃດ. ແລ້ວບຸນບາດນະພີ່ນ້ອງ ກໍຊິມາຫາອັນເຮັດຂ້າງໃຫ້ອັນຖົ່ວລັນເຕົາ ແລ້ວກະເຮັດຂ້າງໝາກຖົ່ວໃຫ້ມັນເສັດມັນສິ້ນຊະພີ່ນ້ອງ. ເພິ່ນກໍເລີ່ມຂຶ້ນເຄືອແດ່ກໍມີລະ ໂຕເພິ່ນບໍ່ອັນນັ້ນ ກະຖົ່ວຜັກຍາວກໍຊິພໍໄດ້ເກັບໃຫ້ລູກຄ້າກິນກັບກ໋ວຍຕຽວຢູ່ດອກ ຖົ່ວຜັກຍາວກໍໄດ້ ໄປຈິ້ມກະປິ ເພິ່ນມັກກິນເດ້ລູກຄ້າແຖວບ້ານປ້າບົວນະພີ່ນ້ອງ. ຖົ່ວຜັກຍາວ ຈິ້ມກະປິ ກິນກ໋ວຍຕຽວ. ເອົາ ຢ່າເອົາເຂົ້າມາທາງກະຫຼ່ຳນີ້ນະ ບັດແລ້ວມັນເພີ່ງອອກຢູ່ແລ້ວ. ຄັນໃສ່ແລ້ວໃສ່ທາງອື່ນພຸ້ນ. ໂອ້ຍ ເຢັນເດ້ພີ່ນ້ອງເອີຍ. ຕອນບໍ່ທັນໄດ້ລົງມາຢູ່ເຮືອນ ເພິ່ນຄືຈັ່ງວ່າບໍ່ໄດ້ໜາວປານນີ້. ຮຽບຮ້ອຍ ມັນລົງມາມັນຄືໜາວແຮງແທ້ລະບັດນີ້. ເບິດແລ້ວບໍ? ເບິດກໍມາເກັບເອົາຜັກເຮົາບາດນີ້ ເກັບເອົາຜັກຂຶ້ນໄປໃສ່ລາບໃສ່ຫຍັງ ເອົາຜັກເສີມກັບອັນຜັກຫອມລາບກັບຜັກຫອມປ້ອມຫັ້ນແຫຼະເນາະ. ເອົາມີດມາຕັດ. ເອົາມີດມາຕັດ. ໂອ້ຍ ເວົ້າໄປກໍຢືນສັ່ນໄປ ປ້າບົວກະ ໃຫ້ລຸງພອນລະຕັດເອົາຫອມລາບກ່ອນພີ່ນ້ອງ. ຈຳແລ້ວບໍ່? ຕັດໃຫ້ເພິ່ນແຕກໃໝ່ ຖ້າເຮົາບໍ່ຕັດແລ້ວກໍບໍ່ແຕກບໍ່ອັນນັ້ນຈັກເທື່ອແຫຼະ. ເພິ່ນຂຶ້ນຊ່ຳນີ້ແລ້ວເລີ່ມຕັດເພິ່ນເອົາລະ ບໍ່ໜ້ອຍເດີນີ້. ຕັດແຕ່ຊຸມຍອດໃຫຍ່ໆເພິ່ນນີ້. ງາມແທ້ງາມວ່າ ງາມ ງາມພີ່ນ້ອງ. ຍອດນີ້ງາມ. ໂພໂຕໂກໂດຢູ່ໃຕ້ມືເຈົ້ານະ ກະເອົາໂລດເດີນະ ໃຫ້ເພິ່ນ ແລ້ວເພິ່ນຊິແຕກເຄືອທາງພື້ນດິນພຸ້ນແຫຼະພີ່ນ້ອງ. ເຮົາຕັດຍອດເພິ່ນແນວນີ້ນະ ດຽວສັກພັກກະເຕັມທີ່ພຸ້ນແຫຼະ ຄັນຂຶ້ນຊ່ຳນີ້ແລະເຫັນຊ່ຳນີ້ນະ. ໂອ້ຍ ເຮັດຫຍັງກໍໄດ້ ແຕ່ແມ່ນວ່າໜາວເດ້ ໜາວແທ້ໆ ໂຄລໂຄລຢູ່. ກ້ອງກໍບໍ່ໄດ້ຊັດໄດ້ແຈ້ງອີ່ຫຍັງ. ເພິ່ນອອກຫຼາຍແທ້ເນາະ. ເພິ່ນແຕກໄປໝົດເລີຍເດ້ແຖວ. ຢູ່ ກຳລັງແຕກເຄືອທາງໃຕ້ດິນນະພຸ້ນເນາະ ເພາະວ່າເພິ່ນເປັນເຄືອອອກຕາມພື້ນດິນພຸ້ນໃດ ແລ້ວເພິ່ນຈັ່ງຄ່ອຍແທງຍອດຂຶ້ນມາ. ເພິ່ນໄດ້ກິນສູດ 15 15 15 20 ສູດ ເປັນໄລບ້າງລະ ພໍ່ໃຫຍ່ພອນ 15 15 20 0 ອະໄລ 15 15 20 0 ຕັດ ເອົາ ກາກະຕ່າຍທອງ. ກະຊິປະມານນີ້ແຫຼະເນາະພີ່ນ້ອງ ມັນກະດີອີກແບບໄດ໋ ດີກວ່າບໍ່ເຮັດ ດີກວ່າບໍ່ເຮັດບໍ່ປູກເດີ. ຊັ້ນກະໄດ້ຊື້ເພິ່ນແລ້ວນີ້ ປ້າບົວກະລົດໄປບາງຢ່າງນຳ ລົດຕົ້ນທຶນ. ຕັດໃຫ້ເພິ່ນແຕກໃໝ່. ເນາະ ໂອ້ຍ ມັນຫຼາຍແລ້ວໃດ ຫຼາຍເລີຍໃດ. ເບິ່ງແດ່ພີ່ນ້ອງ ຊິເຕັມໝໍ້ແລ້ວ ຕັດແປັບດຽວ ຕັດເອົາໂລດ ຊຸມຍາວໆນີ້ຊະກ່ອນ ຕັດໃຫ້ເພິ່ນອັນນັ້ນໃໝ່. ຫຼາຍເຮົາມັນນັ້ນ ເຮົາກໍໄວ້ໃຫ້ລູກຄ້າກິນກັບກ໋ວຍຕຽວເຮົາ. ໃຈເຢັນໆ ແມ່ກໍລະນວນນ້ອງ ມີເງິນມີທອງເມື່ອໃດລະຄ່ອຍແຕ່ງ. ເອົາ ລໍອີກແຫຼະຈັກ 2-3 ປີ ຂາຍເຂົ້ານາແຊງລະເຟີຍຈະໄປແຕ່ງ. ນີ້ບໍ່ ເຂົ້ານາແຊງເຈົ້າຊ່ຳນີ້ບໍ່? ໂດຍ ເຈົ້າຊິຂາຍເຂົ້ານາແຊງໄປແຕ່ງສາວ. ເຮີ້ຍ ພີ່ນ້ອງ ເຂົ້ານາແຊງລາວຊ່ຳນີ້ ລາວຊິຂາຍເຂົ້າໄປແຕ່ງສາວ. ໂອ້ຍ ພໍ່ໃຫຍ່ພອນ ໃຜຊິໃຫ້ເຈົ້າແຕ່ງ ຄ່າຜັກຫອມລາບກໍບໍ່ພໍ. ອໍ ເນາະພີ່ນ້ອງ ຄົນເຮົາຮັກກັນທີ່ໃຈ ໄມ່ໃຊ່ເງິນນະຄະ. ເອີຍ ໂອ້ຍ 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 ຈະເອົາໄປທຳໄມເງິນ ເອົາຄົນເລີຍເດີ ໄປໄວ້ໃຊ້ພີ່ນ້ອງເອີຍ. ດອກເບ້ຍກໍຢູ່ທີ່ລູກຊາຍລູກສາວພຸ້ນລະຄະ. ເບິ່ງໜ້າແຫຼໆດູ ໄປ ພໍແລ້ວ ພໍແລ້ວ ໄປຕັດເອົາຜັກຫອມອັນນັ້ນພຸ້ນລະ. ເດ້ ຕົວນີ້ເດ້ ເອີ ເອົາ ມາເຖິງຍາວກ່ອນ. ຕັດແລ້ວມ່ວນບໍ່? ຮະ? ແລ້ວມັນຊິໃຫຍ່ກວ່າໝູ່ພຸ້ນລະ. ຕັດແລ້ວມ່ວນລະເດ້ ລຸງພອນນະພີ່ນ້ອງ. ຊິໃຫຍ່ກວ່າໝູ່ເດ້ນີ້ ມັນຊິງາມ. ໂອເຄ ມາ ແນ່ ຮ້ອງເພງດີນັກ ໝາຈົນເຫົ່າ. ຫອມນີ້ກະ ຫອມທີ່ປ້າບົວຖິ້ມແລ້ວ. ບໍ່ໜ້າເຊື່ອວ່າເພິ່ນຊິຂຶ້ນງາມປານນີ້ພີ່ນ້ອງ ໃບໜາຕຶດເລີຍ. ຕັດເອົາເນາະ ບໍ່ເອົາຂຶ້ນກໍຢ່າຫ້າມ ຕັດອັນນີ້ບໍ່? ແລ້ວແຕ່ເຈົ້າວ່າ. ມັນກໍເປື້ອນ. ງາມຢູ່ເດ້ ງາມຢູ່ເດ້ພີ່ນ້ອງ. ໃຊ່ ໂອ້ຍ ສຸດຍອດ. 15 15 15 ນະ. 15 15 15 ນະ. ອ່ະ ລີບໆ ຈະ 15 16 ຢູ່ນັ້ນນະ ຂ້ອຍໜາວເນາະພີ່ນ້ອງ. ບໍ່ແມ່ນແຂກມາກິນເຂົ້າເຊົ້າລະບໍ? ຖິ້ມຮ້ານລົງມາໄດ້ໃຫ້ນ້ອງບິກຢູ່ນີ້ພີ່ນ້ອງ. ແລ້ວກໍຂຶ້ນໄປຕ້ອນຮັບແຂກ ຍາດຕິພີ່ນ້ອງທັງວັນລະຈ້າ. ມື້ນີ້ມາເດີຈ້າ ຜູ້ໃດກໍໄດ້ມາເດີ. ມາມ່ວນນຳພໍ່ນ້ອງບອຍເດີ. ມາພາພໍ່ນ້ອງບອຍມ່ວນແດ່ເດີ. ມາຮ້ອງຄາຣາໂອເກະໃສ່ພໍ່ນ້ອງບອຍນີ້. ເຄື່ອງສຽງກໍບໍ່ດັງດອກພີ່ນ້ອງເອີຍ ພໍແອບໆໆໆ ສ່ຳກົບຮ້ອງ. ຢາກມ່ວນ ບັດເຄື່ອງສຽງເພິ່ນວ່າແມ່ນອັນກົບຮ້ອງໃນຮູພີ່ນ້ອງ. ມັນຕ້ອງຄືຂອງເຂົາເຈົ້ານັ້ນ ກະຫຶ່ມຕີຫົວໃຈຕຸບໆໆໆ ມັນຈັ່ງເປັນຕາມ່ວນເນາະພີ່ນ້ອງ. ສ່ຳຂອງລຸງພອນນີ້ ໂອ້ຍ ແອບໆໆໆຢູ່ ບໍ່ພໍຊິຫາວຊິຮຶດນຳດອກ. ແມງຊ້ອນຮ້ອງກໍຍັງດັງກວ່າ. ພໍເນາະ. ພໍແລ້ວ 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 ເຕັມໝໍ້ແລ້ວພີ່ນ້ອງ. ບໍ່ພໍກະ ເຮົາກໍຈັ່ງລົງມາເກັບເອົາໃໝ່ ເອົາສ່ຳນີ້ກ່ອນເນາະ. ນັ້ນ 15 15 15 ໃໝ່ຈ້າ. ໂດຍ ພີ່ນ້ອງ ອຳລາພາຈາກແລ້ວຈ້າ. ເກັບພາບບັນຍາກາດຊ່ວງເຊົ້າໆ ມາເກັບຜັກເກັບອັນ ເຮີ້ຍ ພີ່ໃຫຍ່ເດ້ ຍັງຢູ່ໃນສວນຊ່ຳນີ້ແຫຼະຈ້າພີ່ນ້ອງ. ພໍໆ ປ້າບົວ ລຸງພອນຄລິບໜ້າຈ້າພີ່ນ້ອງ. ນີ້ເປັນດອກແລ້ວ. ໄປລະຈ້າ. ຂອບຄຸນເດີພີ່ນ້ອງ ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມ ບໍ່ວ່າ FC ເກົ່າ FC ໃໝ່ ກໍຂອບຄຸນທຸກຄົນທີ່ເຂົ້າມາໃຫ້ກຳລັງໃຈປ້າບົວກັບລຸງພອນເດີຈ້າພີ່ນ້ອງ. ໄປແລ້ວຈ້າ ພົບກັນຄລິບໜ້າຈ້າ. ສະບາຍດີ ສະບາຍດີ.